ແກັດເບິດ ກໍເລີຍໄດ້ຕົ້ມໜໍ່ໄມ້ໃສ່ໝໍ້. ອັນນີ້ຊິຕົ້ມໜໍ່ໄມ້ ເຮັດ ຕົ້ມໜໍ່ໄມ້ ເຮັດຫຍັງ ຊິຜັດໃສ່ໝູສັບນະຄະ. ໜໍ່ໄມ້ທີ່ຫາມາຂອງເຊົ້າແຫຼະ ຕົ້ມເປັນໜໍ່ນຳ ຕົ້ມເປັນອັນນີ້ນຳ ອັນໂຕຕົ້ມເປັນທີ່ຫັ້ນນີ້ ຈະເອົາໄປຜັດໃສ່ໝູສັບເດີຈ້າ. ແລ້ວກໍຊິມາລ້າງເຫັດເຜາະ 4 ໂລ ເຫັດເຜາະ 4 ໂລ ໂລລະ 100 ກໍເລີຍຊື້ໄວ້ 4 ໂລ ຊິລອງຟິດໄວ້ ລ້າງແລ້ວຊິເອົາຟິດໄວ້ ເບິ່ງວ່າເວລາມາກິນມັນຊິອ່ອນບໍ່. ຊິເອົາແບບວ່າຕົ້ມແລ້ວກໍໃສ່ນ້ຳເກືອ ຕົ້ມ ບໍ່ແມ່ນຕົ້ມດອກ ແບບວ່າເຮົາລວກ ເຮົາເອົາຂຶ້ນຫັ້ນນະ ແບບວ່າບໍ່ຕ້ອງຕົ້ມດົນ ແບບວ່າເຮົາລວກ ລວກໝາດໆ ແລ້ວກໍໃສ່ພິກ ແລ້ວກໍມາຟິດໄວ້ນີ້ຈ້າ. ໂລລະ 100 ນະຄະ ໄປຊື້ມາໂລລະ 100 ມັນອ່ອນຊື້ຊ່ວງນີ້ພີ່ນ້ອງ ວ່າເປັນເຫັດເຜາະຜາຍເຜາະໜັງກະຊ່າງ ມັນອ່ອນ ມັນພໍຊື້ໄວ້ ເພາະເຫັດໜ້ານີ້ມັນອ່ອນ ມັນບໍ່ໄດ້ຮອດ ມີຮອດເຫັດແກ່. ດຽວເຮົາກໍຊິໄປລ້າງນະຄະ ໄປດູຕອນນາງທຳຟິດໄວ້ນະຄະ ດຽວຈະອອກມາໃຫ້ກິນ. ຊື້ຊ່ວງມັນອ່ອນຢູ່ແລ້ວ ເຫັດຍັງເປັນເຫັດໃໝ່. ສະບາຍດີຈ້າ ສະຫວັດດີພີ່ນ້ອງ ສະຫວັດດີ. ໂອ້ ຄັນ ສະຫວັດດີຕອນເຢັນຈ້າ ສະຫວັດດີດ້ວຍນະຄະ. ຕົ້ມໜໍ່ໄມ້ ລ້າງເຫັດເຜາະໄວ້. ຊື້ມາ 4 ໂລ ຊິຟິດໄວ້ພີ່ນ້ອງ ໂລລະ 100 ເປັນເຫັດເຜາະຝ້າຍ ປະສົມເຫັດ ປະສົມໜັງ ມີໜັງປະສົມຝ້າຍ. ເຫັດຍາມນີ້ມັນອ່ອນພໍຊື້ນະ ຊື້ມາຟິດໄວ້. ແຊ່ນ້ຳເກືອໄວ້ກ່ອນສັກພັກໜຶ່ງນະຄະ ດຽວເຮົາຄ່ອຍລ້າງ ແຊ່ນ້ຳເກືອໄວ້ກ່ອນ. ເຂົາບອກວ່າຕົ້ມນ້ຳອຸ່ນແລ້ວໃສ່ເກືອ ຕົ້ມນ້ຳອຸ່ນແລ້ວໃສ່ເກືອ ມັນຈະລ້າງງ່າຍມາກ ມັນຈະລະລາຍ. ດຽວລອງດູນະຄະ ລ້າງເຫັດເຜາະ. ແລ້ວເຮົາກໍຈະໄປຕົ້ມ ແລ້ວກໍຈະລວກ. ໂອ້ຍ ລວກນ້ຳອຸ່ນນີ້ມັນກໍຄືຊິອັນນີ້ລະມັ້ງນີ້ ຕ້ອງໄປລວກອີກທີ. ຮຽບຮ້ອຍຈ້າ ໃສ່ນ້ຳອຸ່ນລົງໄປແລ້ວ. ເປັນຍັງໄງ ມັນຈະອອກງ່າຍເໝືອນທີ່ເຂົາພູດກັນໄໝ? ແຕ່ມັນກໍເລີ່ມໃສແລ້ວນະ ຈະເປື່ອຍລວບໆເໝືອນທີ່ເຂົາພູດກັນໄໝ? ທຳຂ້າວກິນກ່ອນຈ້າ ວັນນີ້ກິນຂ້າວແລ້ວຄ່ະ. ໂອ້ຍ ເດິກດື່ນແລ້ວກໍຍັງບໍ່ແລ້ວ ຕົ້ມເຫັດເຜາະຂ້ອຍ ວ່າຊິລວກ ຕົ້ມເອົານີ້ແຫຼະ ລວກສ່ຳໜຶ່ງເຫັດເຜາະມັນກໍບໍ່ອັນນີ້ດອກເນາະ. ຕົ້ມໃຫ້ມັນເດືອດໆຈັກໜ່ອຍແລ້ວກໍຮ່າຍ ບັດນີ້ປາຍມັນເຢັນແລ້ວກໍຮ່າຍໄວ້ ໃສ່ເກືອຮ່າຍໄວ້ທັງອັນນີ້ເລີຍ. ບັດຍາມແກງຈະເອົາອອກມາແກງຊີ້ ສູ່ FC ວ່າມັນຊິເປັນແນວໃດເນາະ. ປາ ສຽງກົບສຽງຂຽດ. ເດິກແລ້ວບໍ່ແລ້ວເທື່ອ ຖົງຢາງກໍຢູ່ບ້ານ ບໍ່ໄດ້ເອົາອອກມາ ລືມ ຊື້ໄວ້ແລ້ວບັດລືມ ອື່ນແລ້ວເສຍຫາຍ. ນັ່ງຖ້າໝໍ້ ນັ່ງຖ້າໝໍ້ເດືອດ ເມື່ອຍແລ້ວ ເຮັດໄປເຮັດມາເພີນຈົນວ່າ 4 ທຸ່ມເຄິ່ງແລ້ວຍັງບໍ່ແລ້ວ ຍັງຢູ່ພີ່ນ້ອງ ແລ້ວກໍຕື່ນຕີ 4 ອີກ ບໍ່ໄດ້ຮ້າຍດອກ ມັນເດືອດ ມັນຮ້ອນ ແລ້ວກໍຊິປົງໄວ້ ມື້ອື່ນຈັ່ງຊິຮ້າຍ ຖົງຢາງກໍບໍ່ໄດ້ເອົາອອກມາ. ເມື່ອຍຈິງໆ ແລ່ນຖ່າຍຄລິບພີ່ນ້ອງເອີຍ ແລ່ນຫາຢູ່ຫາກິນ ມາຫາກໍບໍ່ໄດ້. ຝາກຕິດຕາມດູຊ່ອງດ້ວຍນະພີ່ນ້ອງ ອາດຊິບໍ່ໜ້າເບິ່ງ ກໍຂໍໂທດຂໍອະໄພຫຼາຍ ກໍຝາກເບິ່ງ ຝາກເປັນກຳລັງໃຈຄອບຄົວອອນລານີ້ ບໍ່ວ່າຊິເປັນແມ່ນ້ອງປີ້ ບ່າວປີຊາ ຈັ່ງຊີ້ແຫຼະ ຊີວິດຄອບຄົວນາງກໍແຕ່ລະມື້ກໍ ຕື່ນເຊົ້າມາກໍພາກັນຕື່ນຕີ 4 ບ່າວປີຊາບາງທີເຂົ້າໄປປະມານຕີ 5 ນີ້ບໍ່ທັນເດ້ ເຂົ້າໄປຕີ 5 ນີ້ບໍ່ທັນລົງຂອງແລ້ວ ຕ້ອງຕື່ນຕີ 4 ເຂົ້າໄປໃຫ້ກ່ອນຕີ 5 ມັນຕີ 5 ເຄິ່ງນີ້ບໍ່ທັນເພິ່ນ ເພິ່ນລົງໄປກ່ອນແລ້ວ ເພາະວ່ານາງບໍ່ໄດ້ບອກໄວ້ວ່າໃຫ້ຖ້າ ນາງເລີຍບອກວ່າຕາມອິດສະຫຼະເລີຍ ຄັນນາງເຫັນນາງເຂົ້າໄປກໍຄືໄປ ບໍ່ເຫັນກໍຄືບໍ່ໄປຈັ່ງຊີ້ນະ ເພາະວ່າບໍ່ຄ່ອຍໄດ້ບັງຄັບໃຫ້ຜູ້ໃດມາຖ້າຫັ້ນນະ ວ່າຕ່າງຄົນກໍຕ່າງຫາກິນອິດສະຫຼະໄປເລີຍ ຜູ້ໜຶ່ງຫາປາ ຜູ້ໜຶ່ງອອກໂຄກ ໄປທັນແມ່ນ້ອງປີ້ອອກໂຄກອອກນຳກັນ ວ່າແຕ່ປົກກະຕິແລ້ວຄອບຄົວຕື່ນຕີ 4 ຢູ່ແລ້ວຫັ້ນນະ ບ່າວປີຊານີ້ຕື່ນຕີ 4 ແຕ່ວ່າຊ່ວງນີ້ເຂົາບໍ່ໃຫ້ລົງຫາປາກາງຄືນ ເພິ່ນກໍຊິໄດ້ນອນນຳລູກນຳເມຍວ່າຢູ່ ເຂົາໃຫ້ລົງຫາປາກາງຄືນນະ 4-5 ທຸ່ມພຸ້ນແຫຼະພີ່ນ້ອງ 4-5 ທຸ່ມພຸ້ນແຫຼະຂຶ້ນມານອນ ນອນມື້ລະບໍ່ກີ່ຊົ່ວໂມງ ເພິ່ນມັກຫາກິນຫັ້ນນະ ຫາພັດເວລາຂາຍບໍ່ໄດ້ ຂາຍໄດ້ ບາງມື້ໄປຂາຍຂອງກໍໄດ້ເງິນ 1,200 ກໍພໍໄດ້ຢູ່ໄດ໋ ຢູ່ຊື່ໆນະພີ່ນ້ອງ ບໍ່ມີຫຍັງມານັ່ງຄຸຍກັບພີ່ນ້ອງ ຢ່າຟ້າວເບື່ອ ຢ່າຟ້າວຫຍັງເດີພີ່ນ້ອງ ຂໍເຂົ້າໄປເປັນກຳລັງໃຈໃຫ້ຂ້ອຍແດ່ ຂ້ອຍຄືຊີດຄືດຳແທ້. ອາດຊິບໍ່ຄ່ອຍໄດ້ໄປທາງພຸ້ນນະພີ່ນ້ອງ ເພາະວ່າມີຫຼາຍຢ່າງທີ່ບໍ່ໄດ້ໄປ ກໍຄືໜຶ່ງ ນີ້ແຫຼະ ມັນບໍ່ມີເວລາ ແຕ່ລະມື້ກະແລ່ນຊ້າຍແລ່ນຂວາ ດູແລຮົ້ວດູແລສວນນີ້ຍັງບໍ່ທົ່ວເຖິງເລີຍ ຍັງຂາດອີກຫຼາຍຢ່າງຫຼາຍແນວ ເຄື່ອງປູກຂອງຝັງພີ່ນ້ອງເອີຍ ບໍ່ຄ່ອຍມີເວລາ ໄປຫາກິນກໍໄປເຊົ້າ ເຂົ້າໄປບ້ານນີ້ຕີ 4 ໄປຮອດບ້ານຕີ 5 ເພາະວ່າໄປທາງນີ້ຕື່ນມາຕີ 4 ນະ ໄປທາງນີ້ແລ້ວກໍຕີ 5 ເຂົ້າໄປ ໄປຫາກິນກະຕີ 5 ເຄິ່ງມັນກະແຈ້ງແລ້ວເນາະ ບ້ານເຮົາຕີ 5 ມັນກະແຈ້ງແລ້ວ ສະຫຼົວໆ ພາກັນໄປ ເພື່ອກັບມາກະ 9 ໂມງ 10 ໂມງ ເພື່ອເຮັດຢູ່ເຮັດກິນ ເພື່ອຖ່າຍຄລິບ ເພື່ອໂຫຼດຄລິບ ກະທ່ຽງກະບ່າຍ ຖ້າລົງຫຼາຍຄລິບກະແລ່ນໄປນີ້ກະຄ່ຳ ປາຂຶ້ນແຮ່ງໄປເບິດມື້ພີ່ນ້ອງ ປາຂຶ້ນແຮ່ງໄປເບິດມື້. ຝາກເປັນກຳລັງໃຈເດີຈ້າ ຂອບຄຸນທຸກຄົນທີ່ໄດ້ເຂົ້າມາຊົມເດີຈ້າ ພີ່ນ້ອງ ສະບາຍດີເດີຈ້າ ສະຫວັດດີຄ່ະ. ພຸ້ນແຫຼະ ຍາມມີໂອກາດພຸ້ນແຫຼະ ຈະຊິໄດ້ໄປຫາມາລາກໍໄດ້ ຊ່ວງນີ້ກໍຍາກຢູ່ ກໍບໍ່ແນ່ ນາງອາດຈະມາເອງກໍໄດ້ ນາງອາດຈະມາຫາໜໍ່ໝອກໜໍ່ໄມ້ກໍໄດ້ ຍາກເລີຍພີ່ນ້ອງ ອີກຢ່າງກໍລົດກະເພ ຕົງໆເລີຍ ລົດມາເພຕັ້ງແຕ່ມື້ໄປຫາບ່າວອອຍ ລົດນະ ແບັດມັນເສື່ອມ ແບັດມັນຕາຍ ວ່າແບັດມັນຄົບ 3 ປີແລ້ວເດ້ ທີ່ຈິງບ່າວອອຍວ່າຄົບລົດແບັດນະ 2 ປີ ແຕ່ນີ້ 3 ປີແລ້ວ ກໍເລີຍບໍ່ມີລົດໄປ ຄັນລົດວ່າລົດຈັກກະ ໂຊກມັນຕາຍ ໂຊກຫຼັງນະ ຂີ່ໄກກະປວດກະໂຕ ສ່ວນລົດໃຫຍ່ກະແບັດໝົດ ແບັດເສື່ອມ ຕ້ອງໄປປ່ຽນແບັດພີ່ນ້ອງ ແລ້ວກະເອົາທີລະຢ່າງ ມີເງິນຄ່ອຍໄປປ່ຽນກໍໄດ້ ເພາະເຮົາກະຍັງຊ່ວງນີ້ກໍບໍ່ຄ່ອຍໄດ້ມີວຽກໄປໃສ ຈອດໄວ້ຈັ່ງຊັ້ນລະ ປ່ຽນແບັດກໍປະມານ 3,000 ກວ່າບາດ ແລະມີເງິນປ່ຽນແບັດເຕີຣີແລ້ວກໍຈັ່ງຊິໄດ້ໄປໂນ່ນໄປນີ້ເນາະ ເອີຍ ລົດກະ ເພາະແບັດມັນເສື່ອມ 3,000 ກວ່າບາດ ກໍຊ່ວງນີ້ຄ່າໃຊ້ຈ່າຍມັນຫຼາຍ ກະອີ່ຫຍັງກະພໍປິດໄດ້ກະຢຸດໄປກ່ອນເນາະ ແຕ່ກໍຂອບຄຸນທຸກຄົນທີ່ຍັງຕິດຕາມເດີຈ້າ ເຫດຜົນທີ່ບໍ່ໄດ້ໄປທາງພຸ້ນກໍນັ້ນແຫຼະ ບໍ່ມີລົດນີ້ແຫຼະ ລົດກະເພ ຄົນຫາງານບໍ່ມີ ບໍ່ມີອີ່ຫຼີເດ້ ມີຢູ່ ແຕ່ວ່າມີພໍກິນພໍໃຊ້ ແຕ່ວ່າເຮົາກໍຢາກແບບວ່າເກັບເງິນໄວ້ໃຊ້ ຊ້ຈ່າຍໃນຄົວເຮືອນມາກກວ່າ ມັນມີຄ່າ ຖ້າວ່າຄ່າໄຟກໍແພງ ຄ່າໄຟ ຄ່ານັ້ນຄ່ານີ້ ຄ່າຊື້ຢູ່ຊື້ກິນ ຄ່າເຄື່ອງປອກເຄື່ອງປຸງ ຄ່ານັ້ນຄ່ານີ້ເນາະ. ອັນໃດບໍ່ທັນໄດ້ພໍຈ່າຍກໍເຊບໄວ້ກ່ອນຫັ້ນນະ ວ່າແລ້ວລະກໍໄດ້ ເມື່ອຍນຳລົດ ມັນແບບວ່າ ມັນກໍຄົບກຳນົດມັນແຫຼະ ແບັດເຕີຣີເນາະ ບ່າວອອຍເວົ້າວ່າ 2 ປີເນາະ ອັນນີ້ມັນ 3 ປີແລ້ວ. ຂອບຄຸນເດີຈ້າ ຂອບຄຸນທຸກຄົນທີ່ຍັງເຂົ້າມາໃຫ້ກຳລັງໃຈ.